को भला पाए दिल टिका କିଛି ନାହିଁ ତୋରି କଥା ନ ଭାବିଲା ବେଳକୁ ମତେ କିଛି ହଉନି ମତେ ଖାଲି ପରିଶ୍ରା ଲାଗୁଛି ତୋର ମନେ ପକଉଛୁ ନା ଲାଗେ ଲାଗେ ପରିଶ୍ରା ମାଡୁଛି ଆଉ ତୁ ନା ମୋ ଜୀବନ ମୋ ଧନ ଆଉ ତୋ ବୋପା ଶଳା ତ ମତେ କହିଛି ଡେଲି 500 ଦେଲେ ତୋ ସହିତ ମତେ ବାହା କରିବ ତୁ କହିଲୁ ଦର୍ଶୀ କେତେ ଆଉ ଦୋଇବି ଆଉ ତୋ ଗୋଟେ କଥା ପଚାରେ ବାହା ହେଲା ପରେ ମତେ ପଗା ଛିଣ୍ଡେଇକି ଯିବୁ ନାହିଁ ତ ଭଗବାନ ତମର ମୋ ଉପରେ ବିଶ୍ୱାସ ନାହିଁ ନା ମୁଁ କଣ କରିବି ବିଶ୍ୱାସ କରିବ କହିଲା ଅନିଲା ତମ ଭଳିଆ ହ୍ୟାଣ୍ଡସମ୍ ସ୍ୱାମୀକି ଛାଡ଼ି କିଏ କଣ ଯିବ ତମେ ମତେ ଏତେ ବିଶ୍ୱାସ କରୁଛ ନା ଓ ଛାଡ଼ ଅନିଲା ମୋ ବାପା ତ ମୋ ପାଇଁ 500 ଟଙ୍କା ଦେବେ ତମେ କାଇଁ ସେ ଚିନ୍ତା କରୁଛ ମୁଁ ଅଛି ବା ମୋ ବାପା ତ ଚୋରି କରି ଖାଲି ତାକୁ ସବୁ ଟଙ୍କା ଦେଇଦେବି ଏଇ ଅନିଲା ছাতি ভিতরে গান্ধী নট গানি নট গানি নট গানি নট ଖରାପ ଭାବିବ ନାଇଁ ତ କହୁଛି ତତେ ଦେଖିଲା ବେଳକୁ ନା मोर काई कालू बालू हे जाउची कालू बालू बढिया हेइ छ तब डॉक्टर मारी को दर्शी तोर अच्छा एली संस्कारी वाला माने जाउची कहिलु संस्कारी वाला कोड दिबो से बाबू घर जाउची डेली बेग के टंका आनी छ मोर को इच्छा होची कि से बेग के टंका को नहीं तब सागरे चंपड़ मारी समय नवलो एवर शर हाइलाइट नाटक ओपा गंगा नहीं झिया फेरा दर्शी चालू न से टंका डानु के एई दुनिया पळेइबा मते छुआ न डाली तो ना मो बापा से जो मुंडो डाली ना मो बापा जानते तो ना मते जे छुए तो ना तार फाटीबो कोन बा अरे बाबा तार फाटीबो ए भगवान तार फाटीबो तम मुंडो सी आज्ञा तो बापा सडा देखो तो मते केमिति से घुमा बोलौची सेटा चौधरी दोकानू आनी छी सेटा प्लास्टिक मुंडोटा किछि हबो नै लो कोन करे चौधरी दोकान प्लास्टिक मुंडोटा ए भगवान मुझे जाने था ना तेरे मिछुआ को पड़े ना मत आनी बोला प्लास्टिक मुंडो देखे डरो हमने ना तम बता सत्ता है जाए आज के ठीक है बोले करे कि 30 देले तम से टंका नहीं के पूरा चंपट हाइलाइट करिबो आज रंगीन रंगमंच रे एवर्षर सुपरहिट नाटक सुंदरी अध्यक्ष को टंका नहीं गोलाप फुला Yeah.
तते मिलेई देबी खबर खबो फटाफटिया मोरे निकली न पकेई देलो मती दासिया मती दासिया मती दासिया तुझे आलोए रंग पति रंगे बोला कपड़े कोला मुंबा उछे भरा आलोए रंग पति रंगे बोला कपड़े कोला मुंबा उछे भरा जनवरी विमान रे जीवा जन्म मगर बोलिया सीवा निशा छोड़े देमी तू खाली छाती रे छेप पकेई की रह अरे बाबा मोर छाती रे छेप पके दरकार ले तो बाबा को चिल्ला मते मते पूरा पोता भरले पूरा फाड़ी
ଆମେ ଭୁଦାଳିଆ ଘରୁଟା ବାସି ତୋର କଣ ଅସୁବିଧା ହେଲା କି? ଭାଗ୍ୟ ହେଇଥାନ୍ତା ଆଉ ସିଡିରେ ଇଂଲିଶ ଫିଲ୍ମ ପୁରେଇ ତୁ ସେ ଯାତ୍ରା ପାଟି ଟୋକାକୁ ଡାକି ଭାରତ ନାଟ୍ୟ ଚୌପଡ଼ି କଣ କୁଆଡେ ତୁ କରିଥାନ୍ତୁ କଣଟା ବୁଝିଲୁ କଣ ବୁଝିଲ ବଢିଆ ବୁଝା ସେ ଯାତ୍ରା ପାଟି ଟୋକା ଆସିନି ସତ କହୁ ମତେ ତ ଆସୁଛି ବଦଳିଆ ସେ ଆଇଲାର କଣ ଏମିତି ହଇ ଆମ ଲକ୍ଷ୍ମୀ ଦାଣ୍ଡରେ ଏମିତି ହଇ କହିବି ଜୀବନ କଣ ହେଇଗଲାଣି ଓହୋ ଆଜ୍ଞା ନମସ୍କାର ତୁ ଶଳା କେତେବେଳେ ଆଇଲୁ ଏଇଟା ଆପଣଙ୍କ ପଛେ ଆଇଲି ମୋ ବିଶ୍ୱାସ ଘରୁଟା ଛୋଟ ଆଜ୍ଞା ମୁଁ ମିଛ କାହିଁ କହିବି ସତ କହୁଛି ମୋ ହାଟ ଛୁଇଁକି କହୁଛି ମୁଁ ପଛେ ଆଇଲି ସତରେ ହଉ ଆଗାମୀ ଦେଲୁ ମାଲଟା ଦେଲୁ ମାଲେ ନେବେ କହୁ ପଇସା କାଢୁଛୁ ନା କୋଡ଼ିଏ ଟଙ୍କା ଦେଇ କେମିଟା କିଣି ମାରୁନୁ ଭଲ ହେଇଯିବ ପଇସା କାଢୁନା ଆଜ୍ଞା ନିଅନ୍ତୁ କଣ୍ଟିନ୍ୟୁ ଯଦି କରିବୁ ନା ଆଜ୍ଞା ଫାଇନାଲ ଜର୍ସି ତୋର ହଁ ବୁଝିଲ ନା ଦେଇ ଦେଉନାହାନ୍ତି ଜର୍ସି ଏଇଟା ନେଲୁ ମତେ ନିଶା ବାହାରିଲାଣି ଆଉ ହବନି ଆଜ୍ଞା ଏଟାକୁ ମୁଁ ଯୋଉଠି ରଖେ ସେଠି ଭଲ ଜାଗା ସୁରକ୍ଷିତ ରଖିବି ସିଏ ଯାତ୍ରା ପାଟି ଦୋକାନ କରିବି ଆଜ୍ଞା ସେଇଟା କଣ ଆମର ଯେତିକି ଲୋକ ସେତିକି ଲୋକ ଇଆଡେ ସିଆଡେ ମୁଣ୍ଡ ପୁରିବା ସାଙ୍ଗରେ ନାକ ହରି ପୁରୋ ବୁଝିଲେ ଭିଡ଼େଇକି ଯାଏ ମୁଁ ଆଉ ବାରି ଆଜ୍ଞା ଯାଉଛି आज्ञा जल्दी तुमको लागा तुमको नहीं लागा हम डाले छोड़ने के लिए मैं भी जाता हूँ